ଶ୍ରୀ ଏଟା କ'ଣ ପିନ୍ଧିଛ? ଶାଢ଼ୀ ନୂଆ ବୋହେଇଛ। ଆଚ୍ଛା ତମେ ଏଟା କ'ଣ କରିବ ବୋଲି ବସିଛ? ଚିକେନ୍ କି ଚିକେନ୍? ପଟା ଚିକେନ୍। ଇଆଡ଼େ ମୁହଁ କର। ନାଜ କରୁଛ କି ନୂଆ ବୋଉ? ନାହିଁ ମ ଲାଜ କରୁଛ? ଆଉ କୋଉଠି ପୋକ ପଡ଼ିଥିଲା? ଏଇଟା ଆଉ ତମେ ଏମିତି କ'ଣ ଉଢୁଣି ପକେଇଛ? ଏମିତି କ'ଣ ଉଢୁଣି ପକେଇଛ? ତମକୁ ଭଲ ଲାଗେ? ବଡ଼ ପାଟିରେ ଟିକେ କହିବ। ହଁ ତମକୁ ଭଲ ଲାଗେ? ଆଚ୍ଛା ହଉ ଶୁଣ, ତମେ କ'ଣ କ'ଣ ରୋଷେଇ ଜାଣିଛ? କ'ଣ କ'ଣ? ପରଟା ଚିକେନ୍। ତମେ ଚିକେନ୍ ଖାଅ? ଚିକେନ୍ ଖାଉଛ? କେତେ ଥର ଖାଉଛ ଦିନକୁ? ତମେ କିଏ? ତମେ କିଏ? ଆରାଧ୍ୟା ସାହୁ କି ନା ଶ୍ରୀ? ତମେ ଗୁଆ ଘିଅ ଆଉ ଡାଲମା ଆଉ କ'ଣ? ଡାଲମା ଜେଜେବାପା ଡାଲମା? କ'ଣ କହୁଛ? କିଏ ଡାଲମା? ଏଇଟା କ'ଣ? ନାଇଁ କିଛି। ଏଇଟା କ'ଣଟା? ଚିକେନ୍। ଏଇଟା କ'ଣ? ତା ନାଁ କ'ଣ? ଏଇଟା କଡ଼େଇ। ତା ନାଁ କଡ଼େଇ। ଆଚ୍ଛା ଇଏ? ହଁ ପ୍ୟାନ୍। ଏଇଟା କ'ଣ? ଆଳୁ କଟା ହୁଏ। ଆଉ ଏଇଟା ଚାମଚ। କି ଚାମଚ? ଚାମୁନି ଚାମୁନି। ଆଉ ଏଇଟା ସୁପ୍। ଆଉ ଏଇଟା ଛୁରୀ। ଆଉ ଇଏ ଅଙ୍ଗୁର। ଆଉ ଇଏ ଟମାଟୋ। ଇଏ କ'ଣ? ପ୍ଲେଟ୍। ଆଚ୍ଛା ନୂଆ ନୂଆ ମୋ ପାଇଁ କ'ଣ ରାନ୍ଧିବ? ମୋ ପାଇଁ ଚିକେନ୍ ପରଟା ପରା କରିବ। ଓକେ। କିଛି ନାହିଁ? କେମିତି ଆଣିନ? ତମେ କିଏ? କିଛି ନାହିଁ। କୁଆଡ଼େ ଗଲା? କ'ଣ ମୁଁ ବୁଝିପାରୁନି। ଆଚ୍ଛା ଆଚ୍ଛା ହଉ ହଉ ଶୁଣ ଟିକେ। ତମେ କ'ଣ? ତମେ କିଏ? କିଏ ନୁହଁ? ଉଢୁଣିଟା ଟିକେ କାଢ଼। ନୂଆ ବୋହୂ କ'ଣ ଏତେ ଉଢୁଣି ଦେଉଛନ୍ତି ଆଜିକାଲି? ନୂଆ ବୋହୂ ମାନେ ଦଉନାହାନ୍ତି। ଡ୍ରେସ୍ ପିନ୍ଧିନା ଫ୍ୟାସନ୍ ହେଉଛନ୍ତି। ତମେ ନୂଆ ବୋହୂ ହେଇଛ ସେ ଉଢୁଣି ଦେଉଛ? ହଁ କି? ତମ ଜେଜେବାପାକୁ କ'ଣ ରାନ୍ଧିକିନା ଦେବ? ହଁ କିଛି ରାନ୍ଧିକିନା ଦେବନି? ତମ ଓ ମୋତେ ରାନ୍ଧିକି ଦେବ? ଆଚ୍ଛା ସବୁବେଳେ ଜେଜେବାପାକୁ ରାଗୁ? କ'ଣ ପାଇଲ? କ'ଣ କରୁଛନ୍ତି? ମୋବାଇଲ ବଜାଉଛନ୍ତି ଖାଲି, ସେଇଥିପାଇଁ ରାଗୁଛ? ଆଚ୍ଛା ଆଚ୍ଛା ମୁଁ କିଏ? ମା। ଆଚ୍ଛା ନୂଆ ବୋହୂ ଶ୍ୱଶୁରକୁ ଉଢୁଣି ଦେଉଛ କି? ହଁ ତମ ଶ୍ୱଶୁରକୁ ଉଢୁଣି ଦେଉଛ? ଓହୋ ଏତେ ଲାଜ। ଦେଖିଆ ନୂଆ ବୋହୂଟା। ୱାଓ ବିୟୁଟିଫୁଲ। ଶ୍ରୀ ତମକୁ ରୋଷେଇ କରି ଆସିଛି? ଆସିବ? ହଉ ମୋ ପାଇଁ କଫି ଟିକେ ବନେଇକିନା ଆଣିଲ। ଚାହା ଟିକେ ଦବ କି? ଚା କପ୍ ନାହିଁ? ଯାଅ ଧରିକି ଆସିବ। କାଲି କରିକି ଦବ? ହଉ ଓକେ।
झियो माँ को केते भल पाउज केते भल पाउज हाथ रे कहि देलो टिके टिके कहि दियो माँ को केते भल पाउज अच्छा एटा कोन मते कड़े रे कॉफी की कप कोन कल हजी गला हाउ हाउ टिके ना डन को लाइक करिवो सब्सक्राइब करिवो प्लीज कहि दे टिके सब्सक्राइब करिवो प्लीज कम केते कष्ट करू जी कम तने उढुणी देई जी हाँ तुम तुम केते भल पाउज समस्त को कम मते टिके लाइक करिवो ओ जेज बापा को भल पाउन समस्त को भल पाउज ना कि अच्छा अच्छा हाउ ताले हाउ हाउ मु रहूजी काली पुणी वीडियो करिया कहि दे टिके क घंटी टिके बजे दब कहि दे क घंटी बजेब हाँ पीबी प्लीज कह क प्लीज प्लीज एमती कौन नुआ बहु बोपा नुआ बहु उठुणी इस लोक देखिना हसवे उठुणी की तमें किए गुआ घियो